Radio FM 102.5 ဒိုင်းနာကျမရင်းနေပြညာပေးရေးအစီအစဉ်102.5 MHz မွေဝေဒါ Radio လားဆိုတော့ခွန်အကောင်တွေပုံညာကောင်တော့ Map Radio 102.5 MHz วิทยุเพื่อสุขภาพและการเรียนรู้Radio FM 102.5 MHz ရခိုင်တိုင်းရင်းသားဘာသာအစီအစဉ်ယူဝရင်ကျင်းမှုနဲ့ရှိခိုက်သမိုင်းအစဉ်လားဖုန်းနံပါတ် 3999 9000 ပါလိစဘမက်ဖရီဒီယိုအဖန်တဲနေတဲ့သမငါမီကဟတ်ရခိုင်တိုင်းရင်းသားဘာသာအစီအစဉ်ကပရိုဆိုပါရီအပယောအကနေမနေပြီကကျွန်တော်တို့ထောက်လွန်တောင်ဆက်ပြီလာဖို့အကောင်ရှိခါရခိုင်ဟာတရှိတဲ့ပုတ်ဖိုက်ပါတယ်ဇာဟာတလေးဆိုကေလုံးဝမဖိုက်နိုင်ဆိုရင်ဟာတရှိတဲ့ပုတ်ပါဟောပယောကျွန်တော်ရခိုင်တိုင်းသောဘာသာစီဆောင်ကိုအပတ်စံတလုံးလာနဲ့ကရတပလီနေဒီမှာထောက်လွန်ပြီးနေပါတယ်တလုံးလာနေမှာဆိုလို့ရင်ထိုင်းစံတော်ရှင်ညသာသာ9နာရီကနေ9နာရီရှင်နေဖိုက်ပြီးကရတပလီနေမှာထိုင်းစံတော်ရှင်17နာရီကနေစင်းနေတဲ့ရှင်နေဖိုက်ပါတယ်ကျွန်တော်ရခိုင်တိုင်းသောဘာသာစီဆောင်ကိုဝေဖန်အကန့်ညာတိနေဒီ crowd တောင်းဆိုနိုင်ဖို့အတွက်ဖုန်းနံပါတ် 3999 9000 ကို direct ဆက်သွယ်ပြီးရေဒီ crowd တောင်းဆိုနိုင်ရေးပိုင်းဝေဖန်အကန့်ညာတိလေးပြပိုးနိုင်ပါတယ်။ဟောပါရဲ့အကနေ့ recommendation တော့ဘာသာစီဆောင်ကိုတောင်းဆက်ပြီးလောက်လူကကျွန်တော် DJ စင်မျိုးဖိုက်ပါတယ်။ဖိုက်ဆိုပါအစီအစဉ်ရှိကိုစလာပါမယ်လုံးဝမဖိုက်နိုင် sorry ဟာသရှိတပုတ်ပါဟောပါလေဟာသရှိမှာဇာပိုင်လေးဆိုလို့ဟင်ကျွန်တော်တို့တွေရခိုင်ပြည်တခေါမှာလွန်ခါရီ20ရာစုလောက်ကနစီရာစုအစိုးပိုင်ဝမ်ကျင်လာကပါရဲ့တော်ကနေလေကြီးလို့ခေါ်ရဲနီးပိုင်ညာတီးလေးတောင်းနေပြီကေမထွန်းကရဲ့ခိုက်ကာလာတစ်ခုဖိုက်ပါရဲ့ရေခါနီးပညာနဲ့ပတ်သက်လို့ဆိုလို့ဟင်းကတဇွန်းတဇတ်ရှိတောင်းမသိကရဲလူတိကအများကြီးပါနစီရာစုအစပိုင်လောက်မှာပါရေခါနေပြီကေအမှန်ပရဘဆိုလို့ဟင်းကရောင်းပိုင်ရောင်းအရှင်လောက်ကနေပြီရေမဖွန်ဖိုးမတိုးတက်သိမ့်ရေမဖန်ဖြိုးမတိုးတက်သိမ့်ရေနီမင်းရှိတခုဖိုက်ရဲ့အတွက်ကောင်နဲ့ဓာတုဗေဒစီတိလေးတောင်းနေပြီကေအာနေပြီကေဘိန်းလိုစီလို့ခေါ်ရဲနေစီတမတိကအရွဲအခက်အမရိုက်အဖုတ်နဲ့နေပြီကေရူဆာလို့ရူဆာလို့နေပြီကေဘိန်းလိုစရာလို့ခေါ်ရဲနေတမတိရောက်ပိုင်းရောက်ပိုင်းအမိပြုတ်ပြီးနေရတာပါပဲဟောပိုင်းဇပိတ်ဆလုံးကြီးကျွန်တော်တို့အရှိခါတောင်းနေပြီကေရောက်ပိုင်းကျွန်တော်တို့ရာတိမှာဟင်းကပါသိရင်အခုဆလုံးကြီးတော့ဘိန်းလိုစီဆရာတိဟင်းကပါတယ်ရောက်ပိုင်းရောက်စတဲ့နေပြီကျွန်တော်တို့20ရာစုအစိုးပိုင်းလောက်ကနေပြီကနိပညာမဖွန်ဖရိုမတိုးတဲ့သိရအရေခါပရိုဖက်ဆာပါကိုကရေခါနေပြီကကျွန်တော်တို့ဟုတ်ပါရဲ့ကျွန်တော်တို့နေပြီအခုဆိုလို့ဟင်းလေးတာမလို့တိုင်းမလို့တိုင်းမှနေပြီပရာစီရပိုင်းဝေလိုရပါသိမလားပရာစီဆိုကနေပြီကကြည့်အောင်ဘိန်းဒိုစီပရိုဆာပါဘိန်းဒိုစရာဒီအခုတက်တော့ဟင်းကပါသိရရေကရောက်ခါနေပြီကကျွန်တော်တို့ဒီနိပညာတိမတိုးတဲ့အရှင်ကာလမှာရပါတယ်ကျွန်တော်တို့ဘိန်းဒိုဆရာတိကိုအာကုန်မိတွောင်းပြီးကေနေထိုင်ကြရပါတယ်ရေခါနေပြီးကေရောင်းစီတမတိစာနေပြီးရောင်းစီတမတိဘိန်းဒိုဆရာတိစာနေပြီးကျွန်တော်တို့အတွက်နေပြီးလုံးဝအဖို့ဖရလို့တန်ဖို့ဖရလို့မရလောက်အောင်ကျေးဇူးတရားမြတ်ခပါတယ်မြားလေးမြားပါတယ်ဟုတ်ပါအောင်ရပါနေပြီးကေနှစရာစုနောက်ပိုင်းမှာနေပြီကဓာတုပေဒစီတီ1ရောက်လာတဲ့အတွက်ကနေပြီကလူအများစုကဓာတုပေဒစီကိုနေပြီကအမိပြုတ်လာကြပါတယ်ကျွန်တော်တို့ရေခါကျွန်တော်တို့ရာအနောက်
ตนรู้รันเนอร์นอกตัวกันนิ่งบีอพูชิตลาบันสุรีอพูชิตยาวหิ้งไปยังอพูชิตยาวหิ้งเลยค่ะยี่กี้ยังอพูชิตลาบันมันนิ่งบีไทม่าอนาป้าไปเลยยี่ข้านิ่งบีไทม่าอนาป้าดียี่ข้ามาเพลย์ปิงดูสระตีกันเลยตอนนิ่งบีกูไปแก่ยาไทม่าอนาป้าดิ่งบีมาโกงไหนแต่เลยปิงดูสระตีมาโกงลูกผู้สัมผัสแน่ยี่ข้าปิงดูสระตีเลยตอนนิ่งบีกูไปแก่ยาอย่าคิดมาเพลย์มาเพลย์มรู้มาเตะบีกีสระวันนี้นิ่งบีแล้วน่ะอะไรพวกยี่เป็นปลุกไปเลยยี่ข้านิ่งบีมรู้กูเลิฟเลยแต่ต้องซีเนียนิ่งบีกูพูดสูบรีเก้ส่งพระเลยก็ได้ส่งพระเลยข้านิ่งบีมรู้กูรอดีค่ะซีรุ่มมาสระวันงานนิ่งบีอพูดชิดลาบังกูลาลาลาพูดช่างทายบ้าไอ้บ้าลีบ้าอย่างเงี้ยทายไอ้ลีชานี่นิ่งบีสริงจะคาคาคาลบรีเก้ปลงเสียสูบิเกสริงเนี่ยสูบิเกตองกุลแลมนานิบิซีดลุงทูชาเลยแบบแหละยี่ข้านิบิเกยี่ข้าผู้เชี่ยวตาเป็นงานนิบิเกเสช่องแมนปาบนานิบิกล่าวกันในท่าไทยเข้าไปแมนปาบนานิบิเสช่องท่าไทยไปแล้วท่าสอนนิบิจะไปเนปรูวิวิมารุกกองรู้สัมนะไทยมาเป่าเรียนนากุลนิบิเกพังกันทูรุจะไปกองผู้เลวียาแล้วทุลุกระผู้เชี่ยวตาเป็นงานยี่เป็นรูไปแล้วยาทุลุกระนิบิเกจะเป็นก้อนหุ่นเลวไทยมาเป่าเรียนนากูพองันนิบิทุลุจะเป็นป้าผู้เลวงรุรามาซีตมาโจเซนอันนากูติดติดกุ้งสะดองนิบิมาก้อนไหนลุนิบิเกลุงว่ามาก้อนไหนลุมาเปล่าสวิผู้ชมตาเป็นงานนิบิโปรไปแล้วมาไพร์เนี่ยมาไพร์เนี่ยลุงว่ามาไพร์เนี่ยไปไทยมาเป่าเรียนนากูพองันทุลุตมิวอะไรซะซะไปยี่ปักยันลิสิลดีมารุยังเป็นโปรไปแล้วยี่ข้านิบิเกยี่เกผู้ชมตาเป็นงานนิบิเกไทยมาป่าเรียนนากูพองันทุไปลุก็โอ้แม่บอลละขับไปแล้วลาลาลาปรามีเฮ้ยมาเชโร่ติงติงพิสติงติงปรามียังเป็นนิบิเอเออเรซิตมาดีเนี่ยเรซิตมาสว่าสรีเนี่ยทูเรซิตมาแบบนั้นเองเออเรซิตมาดีเนี่ยนี่บีงาลงว่าสั่งมาคงนั่งเบียร์ติงติงสุบรีเกอโปรโซนเนี่ยนี่บีเกมแบบนั้นทว่าละไปแหละฮอบบารีตอนนั้นนี่บีเกรีบอกว่าฮอบบารีมันเลยอภิชฌาอภิชฌาตาบันบรูซากับแม่แบบนั้นที่มาป่าเลยดาวก็พองกันทูไปแหละฮอบบารียังยังไปนี่บีเกตอนนั้นนี่บีเกฮัตตาชิกาเอ็มฮับบองส่งตาละบารีตอนนั้นนี่บีเกเอกรากรนิบิเกกัลลังเสียอชองกันนิบิเกริซาทัสซาไพบารีฮอบายังกัลลังเสียนามีอชองสุบิเกริซาทัสซาบ้างฮอบายยองไปนิบิเกจันโรอิซากันนิบิเกฮัตตาชิแต่บอกไพบารีซาดูกุมานนิบิเกตัวรู้